جميلة. واو. ܗܝ ܟܡ ܐܡܪܢܗ ܚܕ ܬܪܝ ܝܘܡܬ̈ܐ، ܒܣ ܐܡܪܢܗ ܓܗܐ ܐܚܪܬܐ. ܟܘܕ عرب، اسبانيول ܟܡ ܛܪܕܝ ܠܗ ܓܗܐ ܐܚܪܬܐ ܡܢ ܐܣܦܢܝܐ. ܓܪܢܕܐ ܝܠܗ ܚܕܐ ܕܘܟܬܐ، ܚܕܐ ܡܕܝܢܬܐ روعة، غرناطة. ܘقصر الهمبرا، ܘܝܠܗ ܚܕ قصر ܘܠܕܐ ܦܝܫܐ آثار روعة. ܗܕܟܐ ܟܡ ܝܗܒܝ ܠܗ اسبانيول، ملكة فرديناندو وإيزابيلا، ملكة، ܟܡ ܝܗܒܝ ܠܗ ܦܠܛ ܒܫܠܡܐ، ܫܒܩܝ ܠܗ ܙܠܐ، ܦܠܛ ܒܠܐ ܫܪ، ܝܥܢܝ ܦܠܛ. ܙܠܐ، ܓܘ ملكة ܚܫܒܢ محمد ܕ12 ܫܡܗ. ܝܡܗ ܟܡ ܚܙܝܐ ܠܗ ܒܒܟܝܐ ܟܠ ܝܘܡ ܒܦܠܛܐ ܩܨܪܗ. ܟܡ ܐܡܪܐ ܠܗ: ابكي مثل النساء ملكا لم تحمه مثل الرجال. ܒܟܝ ܕܐܝܟ ܕܒܟܬܐ، ܕܐܝܟ ܕܐܢܫ̈ܐ. ܕܝܪܬܘܬܐ، ܚܕ ܡܘܠܟܢܐ، ܠܐ ܟܡ ܚܡܬ ܠܗ ܕܐܝܟ ܕܓܘܪܐ، ܕܐܝܟ ܕܓܘܪܐ. ܟܠܢ ܠܐ ܡܚܡܘܚ ܐܠܝ ܕܐܝܟ ܕܓܘܪܐ. This is the greatest ܡܪܓܢܝܬܐ ܕܒܒܘ̈ܬܢ ܟܡ ܫܒܩܝ ܠܗ. ܐܝ ܝܠܗ ܕܩܛܘܥܐ ܥܒܕܬ ܫܪܐ ܐܠܐ ܪܘܚܢܝܬܐ. ܩܫ̈ܐ، ܫܡܫ̈ܐ، ܥܡܐ، ܡܛܪܢܐ. ܐܝ ܝܠܗ ܡܪܓܢܝܬܐ ܡܘܬܒܬܐ ܡܫܘܪܪܬܐ ܡܢ ܟܘܪܣܝܐ ܫܠܝܚܝܐ ܘܩܕܡܝܐ ܡܢ ܣܘܢܗܕܘܣ، ܘܝܠܗ ܝܪܬܘܬܐ ܕܒܒܘ̈ܬܢ ܨܦܝܬܐ، ܠܐ ܝܠܗ ܕܠܐܟܐ ܚܘܕܐ، ܠܐܟܐ، ܠܐ ܡܛܪܢ ܣܒܕ ܘܠܐ فلان ܘܠܐ علان، ܠܐܟܐ. ܢܟܬܝ ܠܡܝܕܢ ܠܕܐܕܝ. ܓܘܪܐ ܢܟܬܝ ܠܡܝܕܢ ܠܕܐܕܝ. ܐܚܪܢܐ ܡܢܕܝ ܢܟܬܝ ܠܡܝܕܢ ܐܠܗ. ܚܙܘܬܘܢ ܒܩܪܝܬܘܢ ܕܐܗܐ. ܒعراق ܠܐ ܦܝܫ ܫܡܐ ܕܠܫܢܐ ܟܠܕܝܐ. ܘܩܕܡܝܐ ܕܠܐ ܟܡܦܠܚ ܠܗ ܝܠܗ ܛܘܒܬܢܘܬܐ. ܛܘܒܬܢܘܬܐ. آباؤنا السريان، لغتنا السريانية، السورث يعني السريانية. ܛܝܥܢܘܟ. ܛܝܥܢܘܟ. You are distorting our heritage. ܕܐܟܝ ܥܝܪܩܝܐ ܦܐܫ ܣܘܪܝ؟ ܒܣ ܐܡܪܘ ܠܝ. ܗܕܟܐ عراق ترى ܝܠܗ أوروك، عراق، أوروك. ܬܢܝܬܐ عراق ܠܐ ܝܠܗ. ܐܝܒܗ ܚܙܐ ܬܢܝܬܐ عربي ܛܠܐ ܒܣ is أوروك. ܕܐܟܝ أور، أوروك. عزيز، ܒܣ ܐܡܘܪܝ ܒܐܝܡܐ ܡܬܐ ܒܣܘܪܝܐ، ܐܠܐ ܐܢ ܝܠܗ ܡܗܘܓܪܐ ܡܢ ܓܒܢ ܐܘ تكملة ܕܝܢ. ܐܝܟܐ ܒܕܡܫܩ ܡܚܟܐ ܐܬ ܠܫܢܐ، ܐܝܟܐ ܒܫܡ، ܐܝܟܐ ܒܚܠܒ، ܐܝܟܐ. ܩܝ ܒܩܪܝܐ سرياني، ܩܝ، ܩܝ، ܩܝ. ܥܦܝܐ ܠܡܛܪܢ ܐܒܪܗܝܡ، ܩܡ ܚܕܟܡܐ ܝܘܡܬ̈ܐ ܗܘܐ ܒܦܪܝܣ. ܓܘܪܐ ܐܡܝܢ ܬܐ ܒܒܘ̈ܬܐ، ܬܐ ܚܩܘܬܐ. ܐܡܪ ܠܫܢܐ ܟܠܕܝܐ ܘܥܡܐ ܟܠܕܝܐ. ܥܦܝܐ. ܥܦܝܐ. ܛܪܫܘ ܠܗ. Absolutely. ܫܢܘ سرياني عزيزي؟ ترى سرياني ܪܫܝ ܠܥܝܢܝ، ܗܐ؟ ܘܠܫܢܐ ܣܘܪܝܝܐ ܪܫܝ ܠܥܝܢܝ. ܟܠܗ ثقافات ܪܫܝ ܠܥܝܢܝ. ܒܣ ܩܝ ܒܢܗܒܝ؟ ܩܝ ܐܝ ܒܒܐ ܕܒܝܬܐ ܟܐܡܪܬ ܐܢܬ ܒܝܬܐ ܠܝܬ؟ ܡܘ ܝܬܘܢ ܡܚܡܝܢܐ ܕܐܬ ܝܪܬܘܬܐ؟ ܕܐܟܝ ܝܬܘܢ ܙܒܘܢܐ ܗܕܟ ببلاش ܐܪܙܢ؟ It does not exist. ܠܐ ܦܝܫ بعراق، ܠܐ ܦܝܫ. No، ܗܐ ܛܝܥܢܘܟ؟ ܠܐ ܛܝܥܢ. I'm sorry, you are wrong. You are wrong. ܐܢܝ ܝܠܗ ܡܪ̈ܕܢܝܬܐ ܕܝܢ. ܟܦܟܢ ܠܗ. ܠܫܢܝ ܐܝܐ ܕܟܐ ܡܚܟܢ. That is my language. لست ناطقا بالسريانية. ܐܝܡܐ سرياني؟ ܒܒܝ ܘܝܡܝ ܟܡ ܡܠܦܝ ܠܝ ܠܟܠܕܝܐ، ܠܟܠܕܝܐ. ܘܟܠܗ ܡܬܘ̈ܬܢ ܗܕܟ. What are you talking? ܟܐ ܒܥܝܬ ܗܘܝܬ سرياني؟ ܐܠܗܐ ܥܡܘܟ، ܥܘܐܦܝ ܛܠܘܟ. ܐܚܢܝ ܠܐ ܝܘܚ. ܒܠܟܐ ܥܘܐܦܝ. So، ܒܠܟܐ ܒܙܠܐ ܥܘܐܦܝ، ܠܐ ܝܘܬ ܐܗ سرياني، ܒܪܝܟܐ ܥܙܝܙܝ، ܒܪܝܟܐ ܛܠܘܟ. ܒܣ ܐܢܐ ܠܐ ܝܘܢ. ܠܐ ܝܘܢ، لا سرياني شرقي ولا غربي، لا شمالي ولا جنوبي. ܝܘܢ أورك عراقي بابلي. بابل عاصمة ܕܐܬܪܝ. ܒܪܝܟܐ ܚܢܐ ܐܬܪ̈ܘܬܐ. ܐܝܩܪܐ ܟܡܝܠܐ ܛܠܝܗܝ. But that's not my country. That's not my heritage. This is my heritage. ܐܝ ܠܫܢܝ ܝܘܢ ܡܚܟܘܝܐ، ܐܝ ܟܠܕܝܐ ܐܠܝ ܝܘܢ، ܝܘܚ ܝܪܝܬܐ ܚܕ ܡܢ ܐܚܪܢܐ، ܡܢ ܐܚܪܢܐ، ܡܢ ܐܚܪܢܐ، ܡܢ ܐܚܪܢܐ، 3000 ܫܢ̈ܐ. ܘܝܫܘܥ ܩܪܝ ܗܘܐ ܠܕܐ ܕܡܘܚܟܐ ܠܗ. ܩܪܝ ܒܝܬ ܟܡ ܫܩܠܝ ܡܢ ܬܡܐ ܢܒܘܟܕܢܨܪ ܟܡ ܫܩܠ ܠܗ، ܟܡ ܡܬܐ ܠܗ ܠܒܒܠ، ܘܟܡ ܝܠܦܝ ܠܬܡܐ، ܘܕܥܪܐ، ܘܐܕܝ ܡܚܟܐ ܗܘܐ. So، ܐܢܝ بعد ܟܐ ܒܥܝܬ ܟܫܚܢ. This is one. The other is civil heritage. ܒܒܘ̈ܬܝ. ܚܕ ܝܪܬܘܬܐ ܪܘܚܢܝܬܐ، ܘܐܚܪܬܐ ܝܪܬܘܬܐ ܡܕܝܢܝܬܐ. ܐܢܝ ܝܠܗ ܚܙܘܢܝܬܢ. ܐܝ ܝܠܗ ܝܪܬܘܬܐ، ܐܢ ܠܐ ܡܚܡܘܚ ܠܗ، ܫܘܬ ܒܚܘܚ ܠܗ ܚܕܝ ܓܕ ܐܢܫ̈ܐ. ܒܝܬ ܠܐ ܟܡ ܚܡܘܚ ܠܗ ܚܕܝ ܓܕ ܓܘܪ̈ܐ. ܗܕܟܐ ܒܝܢܬ ܐܢܫ̈ܐ ܓܒܪ̈ܝܬܐ، ܗܐ. ܐܢܐ ܠܐ ܝܘܢ ܡܚܟܘܝܐ ܕܐܢܝ ܐܢܫ̈ܐ. ܝܘܢ ܡܚܟܘܝܐ ܐܢܫ̈ܐ ܓܒܪ̈ܝܬܐ.